ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃዝረት ሰላመት ንትከበቶ ዲብ እምብል፣ እግል ዮም ለዳለ አክባር እለ ሳዐት ለአቀርብ እግልኩም ስሌማን መሐመድ ሳዕድ አነ። ከአዜ እበ ዐበይ አርእሱ እግል እብደር። ዮም እት መራክዝ ፍሑስ አቅሊም ምግብ እበ ገብአ ፍሑሳት ላቦራቶሪ አርበዕ መዋጥን ኮሮና ቫይረስ ረክበዮም። እት አቅሊም ግብለት እግል ፈዳብያም ደረሰ አትናያት ገብአ። ውዛረት ሐርስ ጀርቤ ሸቅየት ኮምፖስቲ ምን ግማመት አንበተት። ሩስያ እግል ጄሽ ዩክሬን ለተሀየበ አስሊሐት አሜሪካ ደመረት። ጀምሁርየት ዲሞቅራጥየት ኮንጎ ወሩዋንዳ አከይ መቅርሐን እብ ህድግ እግል ልስከብ አተፈቀያ። ሕኩመት አሜሪካ እት ኢራን መነዕ ሐዲስ ቀረረት። ተፋሲል አክባር። ዮም እት መራክዝ ፍሑስ አቅሊም ምግብ እበ ገብአ ናይ ላቦራቶሪ ፍሑሳት አርበዕ መዋጥን ኮሮና ቫይረስ ከም ረክበዮም ተአከደ። መሳክቦም ህዬ ክልኦት ምን ማይ ተመናይ፣ ኦሮት ምን አርበዕተ አስመራ፣ ኦሮት ህዬ ምን አፍዐበት ቶም። እሊ ክእነ ዲብ እንቱ፣ ኮሮና ቫይረስ እንዴ ረክበዮም ዲብ እስብዳልያት አቅሊም ምግብ መራዐየት ገብእ እግሎም ለጸንሐው ክልኦት መዋጥን እንዴ ሐየው ትሳርሐው። እብ አሳስ እሊ፣ ዓም ብዝሔላ ኮሮና ቫይረስ ለረክበዮም መዋጥኒን 9815 ባጽሕ ህላ። 9695 ምኖም እንዴ ሐየው ለአትሳርሐው፣ 103 ለአትወፈው፣ 17 ህዬ አስክ እለ ሐን መራዐየት ለሀለው ቶም። ወዛረት ዓፍየት፣ 7 ጁላይ 2022። እት አቅሊም ግብለት ዲብ እምትሓን ሸሃደት 12 ፈስል ሰነት ድራሰት 2021 2022 ምን ሰለስ ንቁጠት ወለዐል ለአምጸው 265 ደረሳይ አንፋር 34 ደውረት ክድመት ወጠን ጃኢዘት ደንደን ተህየበት። ጃኢዘት ለነስአው 13 ምን ምዴርየት ዐዲ ቀየሕ፣ 21 ምን ምዴርየት ዐዲ ኳላ፣ 15 ምን ምዴርየት ዐረዛ፣ 88 ምን ምዴርየት ደቀምሐሬ፣ 23 ምን ምዴርየት ድባርዋ፣ ስስ ምን ምዴርየት እምነ ሐይሊ፣ ስስ ምን ምዴርየት ማይ ምኔ፣ 72 ምን ምዴርየት መንደፈራ፣ ስስ ምን ምዴርየት ሰገነይቲ፣ 14 ምን ምዴርየት ሰንዓፌ፣ ኦሮት ምን ምዴርየት ጸሮና ቶም። ዲብ ዮም 6 ጁላይ እት መዲነት መንደፈራ እታ ገብአት ዓደት፣ 62 ምእተይት ጃኢዘት ደንደን ናስአም ለሀለው፣ ቀደም እላ ጃኢዘት ዒንዳማሶ ናስአም ለዐለው ከምቶም ለሸርሐ መስኡል ማሕበር ወጠን ሸባብ ወደረሳ ኤሪትርያ አሰይድ ግርማይ ገብሩ፣ እላ እግል ደረሳ ፈዳብያም ለትትሀየብ ጃኢዘት ንየት መጃግረት እንዴ ዐቤት፣ ዲብ ፍገሪት ደረሳ ዶር ትቀድም ክም ህሌት ሸርሐ። መስኡል ፈሬዕ ውዛረት ተዕሊም አቅሊም ግብለት መደርስ ሀብተዝጊ ኪዳኔ እብ ጀህቱ፣ ጃኢዘት ደንደን እግል ዝያድ ፍገሪት እግል ልክደሞ ለተአትናይት ከምተ እንዴ ሐበረ፣ መደርሲን እት ደረሳሆም እባ ለርእዋ ለሀለው ዐውቴ እንዴ ትናየተው፣ ዝያድ እግል ልጀህዶ ለተአትፋቅድ ከምተ አተአመረ። ረኢስ ማሕበር ወጠን ሸባብ ወደረሳ ኤሪትርያ አሰይድ ሳልሕ አሕመድዲን እብ ጀህቱ፣ ዲባ ቀደመያ ከሊመት፣ ጃኢዘት ደንደን ምና ስማ እንዴ አንበተት ቃልየት ከምተ እንዴ ሐበረ፣ ጃኢዘት ለነስአው ናይ ሰልፍ ሰበት ቶም፣ መስኡልየት ክም ረፍዖ እንዴ ኢልትረስዖ፣ ዲበ ደርሶ እተን ለሀለው ኩልያት ዲበ አደቀቦት እተን ለሀላ መትነዛም እግል ልክደሞ ትፋነ። ውዛረት ሐርስ ጀርቤ ሽቅየት ኮምፖስቲ ምን ግማመት አንበተት። ተፋሲል እሊ ከበር ምን ዓሸ ዑስማን ታብዑ። ውዛረት ሐርስ ምስል ውዛራት ዓፍየት፣ እዕላም ወምስል እዳረት አቅሊም ምግብ እንዴ ተዓወነት፣ ግማመት ናመ ርዝቅናተ እበ ትብል ስቅራት፣ ግማመት አፍያት ዲብ ሽፍር ጠቢዐት ኮምፖስት እግል ትበድል መባደራት ወአትፋዝዖት ክምሰል አንበተት ዕላቃት ዓመ ናይለ ውዛረት ሐበራ። እለ ምን ወርሕ ፌብርዋሪ ሰነት 2022 ዲብ አብያት ሰከን ደንበ ሰምበል ለአንበተት ወሐቆሁ እት እዳረት ደዋይሕ ጸጸራት ሐረት ውዛረት እዕላም እስብዳልየት መርጀዕየት ኦሮተ ለገብአት ጀርቤ ሰንዖት ግማመት ለተአትናይት ፍገሪት ክምሰል ረከበት ምነ ዲበ ጀርቤ ለሻረከው ጀሃት ሸርሐው። ዲብ እስብዳልየት መርጀዕየት ኦሮታ መስኡል ዓፍየት ድዋር አሰይድ እዮብ ሀብተሚካኤል ወበዐል መቅደረት ቀዛ ለባ ሙነት ነርስ ምሕረትአብ ሀይሌ እብ ጀህቶም፣ ለዲብ ሐራት ለእስብዳልየት ለገብአት ጀርቤ ናይ ናብራ ወአስዓር ተረርፍ ዲብ ኮምፖስት ለአትበድል፣ ጼና ግማመት ለአሸንክ፣ ዲብ ዓፍየት አዳም ወድዋር ህዬ ዶር ሰኒ ለባ ጀርቤ ክምሰል ዐለት እንዴ ሐበረው፣ እግል ተአተላሌ ክምሰል ወጅብ ለአትፋቅዶ። ውዛረት ሐርስ ለበራምጅ ምህም ክምቱ እንዴ ሸርሐት፣ ለከስሶም ጀሃት ሕኩመት ወእዳራት እብ ዓመት ሸዐብ ህዬ እብ ፍንቲት እበ ትወቀለት እግል ለአተላሉ ትትሐሰብ። ስካን ምዴርየት ስነይ አንፋር ቅዋት ድፋዕ ኤሪትርያ አትናየታ። ተፋሲሉ ምን ሳልሕ ሙሳ ወድ ሐቢብ ታብዑ። ስካን ምዴርየት ስነይ አንፋር ቅዋት ድፋዕ ኤረትርያ አትናየተው። ስካን ምዴርየት ስነይ ምስል እዳራት ወመክተብ መሕበር ወጠን አዋልድ አንሳት ኤረትርያ ናይለ ምዴርየት እንደ ተዓወነው፣ ዲብ እም ሐጀር ወድዋራ እት ወራታት ዐማር ወአምን ፍሩራም እግለ ሀለው አንፋር ቅዋት ድፋዕ ኤረትርያ፣ ዲብ ዮም 1 ጁላይ ሕራብ እንደ አዳለው አትፋግዐዎም። እተ መናሰበት፣ ሙዲር ሙዴርየት ስነይ አሰይድ ስዩም ገብረየሱስ እተ አስመዐየ ከሊመት፣ ለበርናምጅ ሸዐብ ለዲብ ኩሉ እንደ ትፈረረው እብ ዐውቴ ለለዐይሮ ቅዋት ድፍዑ መጦሮም ክም ሀላ እግል ለአክድ እግል ካልኣይት ኢነት ለነዘመዩ ክምቱ እንደ ሐበረ፣ እማት እብ ፍንቲት ለቀደመያሁ ዶር ሐመደ። መሃም ሸዐብ ወወጠን እግል ለአትምሞ ለትፈረረው ቅዋት ድፋዕ፣ እብ ሸዐብ ለገብእ እግሎም አትናያት እት ሀደፎም እብ ዐውቴ እግል ልብጽሖ ሒለት ክምቱ ለሸርሐት መስኡለት መሕበር ወጠን አዋልድ አንሳት ኤረትርያ እተ ሙዴርየት አሰይደ መኣዘ መሐራይ፣ እሊ ለመድ እሊ እታ ቢእት ለህሌት መርሐለት ሐዳስ እበ ትወቀለት ልትከደም እቡ ክምሰል ሀላ ወለልአሸንን ክምሰልቱ ሸርሐት። ቃእድ ቅያደት መታብዐት ሕዱድ ቅብለት ምውዳቅ ጸሓይ ኮሎኔል ዮናስ ብጹእ አምላክ ወቃእድ ክፈል ዴሽ 65 ሌተናል ኮሎኔል ገብረሚካኤል ጥዑምዝጊ ህዬ፣ ሰዋልፍ ኤረትርያ ዔማት ዐውቴ ሸዐብ ወዴሽ ኤረትርያ ክምቱ እንደ ሐበረው፣ ሸዐብ ሙዴርየት ስነይ እግል አንፋር ቅዋት ድፍዑ ለወድዩ አትናያት ወፋግዖት ሐመደው። ወካይል ሸዐብ እብ ጀህቶም፣ ምስል ፍራስ አንፋር ቅዋት ድፋዕ ምን ወዐለው ሻናም ክምቶም እንደ ሸርሐው፣ ዲመ መጦሮም እንደ በጥረው፣ ምኖም ለልጠለብ እግል ሊደው መዳላዮም አከደው። ስካን ምዴርያት ስነይ ወገሉጅ ቀደም እላመ፣ እብ መናሰበት 8 ማርስ እድንያይት አምዕል አንሳት ክእነ ለመስል ሕራብ እግል አንፋር ቅዋት ድፋዕ ንዙማም ክም ዐለው ልትፈቀድ። መሕበር ወጠን ሸባብ ወደረሳ ኤሪትርያ አቅሊም ሳዋ ወመአሰሳት ተዕሊም ውቁል እባ ነዘመዩ ናይ ወሬሕ ተእሂል መዲድ ክጡጥ ካህረበት ለደርሰው 82 ደረሳይ ኩልየት ሀንደሰት ቴክኖሎጂ ዲብ 6 ጁላይ አድሐረው። እሊ መጦር ተዕሊም አካዳሚ ለከስበው ተእሂል አተላላይ ናይላ ምዩል ሸባባት እንዴ አሌሌካ መቅደረቶም እግል ትትወቀል ለገብእ ጅህድ ክምቱ ለሐበረት መስኡለት መሕበር ወጠን ሸባብ ወደረሳ አቅሊም ሳዋ ወመአሰሳት ተዕሊም ውቁል አሰይዳ መንሱራ እስማዒል፣ ለደርሰው እብ ፍዕል ወነዘር ለከስበው ምህነት እብ ሽቁል እግል ልጠውራ አትፋቀደት። ዐሚድ ኩልየት ሀንደሰት ወተክኖሎጂ ዶክቶር ካሕሳይ ንጉሴ እብ ጀህቱ፣ ሸባብ ደረሳ ኩልያት ሰዋልፍ ወታሪክ ሙጅተመዖም እቡ እግል ልትረበው ወዝያድ ምህናት እግል ልክሰቦ እብ መሕበር ሸባብ ወደረሳ ኤሪትርያ ገብእ ለህላ ጅህድ እንዴ ሐመዳ፣ ዲበ መጽእ ወክድ እበ ደቀበት እግል ለአተላሌ ክም ደምን ሸርሐ። እት ምዴርየት አፍዐበት ወሐጋዝ ሸቃለ መአሰሳት ሕኩመት ለአትፋገረዉ 164 አልፍ ናቅፋ እግል 32 ዓኢላት ሹሀዳ አትካፈላ። ለዲብ ምዴርየት አፍዐበት ለአተህየባ ማል ሸቃላ ሕኩመት ምን ማህየቶም ዲብ ደፍዕዉ ለአኬለለዉ 144 አልፍ ናቅፋ ዲብ ገብእ፣ እግል 12 ዓኢላት ከም ተህየባ ምዲር ምዴርየት አሰይድ አሕመድ መሐመድ ኑር ረጀብ ሐበራ። እት ምዴርየት ሐጋት ህዬ እብ ነፍሳ ለገበይ ለፈግራ 20 አልፍ ናቅፋ ዲብ ዮም 23 ጁን ሬፍዓይ እግለ አለበን ዓኢላት ሹሀዳ ተህየባ። ናይ ዶሉ ምዲርላ ምዴርየት አሰይድ ናስር ዑመር እተ ሀበየ ሐብሬ፣ ራዐዮት ዓኢላት ሹሀዳ መስኡልየት ክል መዋጥን ሰበት ቱ፣ ዲበ መጽእ ወክድመ እበ ትወቀለት እግል አተላሌ ክምቱ ሸርሐ። ከሐይሳም ምተቅብለትነ ታብዑ ለጸንሐኩም አክባር ቀበት ዐድ ቱ፣ ሐቆለ ሐጫር መተዐደይት ሙሲቀት እብ አክባር ካርጅ እግል አቅብለኩም ቱ። መርሐበ ብኩም እብ ድግማን። ሩስያ ማሌ 6 ጁላይ እባ ወዴቱ ህጁም ሜሳይል እግል ዴሽ ዩክሬን ለአተህየባ ንዛም ሮኬት አሜሪካ ከም ደመረት አትአመረት። እበ ህጁም ዲብ አቅሊም ዶነስክ ለሀላ መርከዝ አስሊሐት አሜሪካ ለልትከዘን እታ ንቁጠት ክም ነዳ ውዛረት ድፋዕ ሩስያ ሐበረት። አሜሪካ ዲብ ሐልፋ ወክድ ቅሩብ አስሊሐት ዲብ ዩክሬን ክም ነድአት ተቃሪር ዲብ ለሐብር፣ ሩስያ ለምስዳር በሊስ ክም ተህይብ እታ ሕዝርት ክም ዐለት ለአፍህም። ሩስያ ምን ድወል ምውዳቅ ጸሓይ ዲብ ዩክሬን ለልትለአክ አስሊሐት ደምር ለህሌት ሰልፋ ክም ኢኮን ልትሀደግ። እብ መተአታታይ ድወል ምውዳቅ ጸሓይ ዲብ ልትኬለም መጽእ ለሀላ ሐርብ ዩክሬን፣ ፍንጌ ሩስያ ወአሜሪካ ነዓር ዱቅሪ እግል ኢልሰብብ መሐልሊን ዐስከርየት ፈርሀቶም ሸርሖ ሀለው። ዲሞቅራጥየት ጀምሁርየት ኮንጎ ወሩዋንዳ እብ ቀድየት ህጁማት ሐሽም ስሉሕ M23 ፍንጌህን ክሉቅ ለሀላ አከይ መቅሬሕ እብ ህድግ ሰላም ወዲብሎማስየት እግል ልስከብ ክም አተፈቀያ ተአመረ። ክልኤ ለደውለት እትሊ ውፋቅ ለበጽሐያ ማሌ 6 ጁላይ እብ ዜረኖት ሕኩመት አንጎላ ዲብ ሉዋንዳ እታ ገብአ ህድግ ሜርሐት ቱ። እተ ህድግ ክልኤ ለደውለት ለትመጽእ ዮም 12 ጁላይ ሽቅላ ለተአንብት መፈወድየት ሕበር ክም ለአስሳ ተሐበራ። ሕኩመት ዲሞቅራጥየት ጀምሁርየት ኮንጎ ለዲብ ምፍጋር ጸሓይ ለዓድ ህጁማት ወደ ለሀላ ሐሽም ስሉሕ M23 ሩዋንዳ ክም ትሰድዩ ሐቆ ሸኬት፣ ክልኤ ለደውለት ዲብ መሻክል ዲብሎማሲ ሽሙማት ከም ጸንሐያ ልትአመር። እባ ፍንጌ ጄሽ ዲሞቅራጥየት ጀምሁርየት ኮንጎ ወሐሽም ስሉሕ M23 ለሀላ ደግሽ፣ ዝያድ 170,000 ስካን ምፍጋር ጸሓይ ኮንጎ ምን መሳክቦም ከም ትሸዕተረው ተቃሪር ዲብ ለሐብር፣ ዲብ በዐድ ድድ ሩዋንዳ ለአመመ አሴራር ሰላም ገብእ ከም ጸንሐ ልትሀደግ። በራምጃት ነወዊ ኤራን እባ ከስስ ዲብ ሰነት 2015 ለአትበጽሐት እትፋቅየት እግል ተሐሶሴ ሐምላት ዲብሎማስየት ገብእ እተ ሀላ እቱ ወክድ፣ ሕኩመት አሜሪካ ዲብ ኤራን መነዕ ሐዲስ ከም ቀረረት ሸርሐ። አሜሪካ ማሌ 6 ጁላይ እተ አፍገረቱ ሸረሕ፣ ለመነዕ ሐዲስ ምስል ተስዲር ቤትሮል ወፍገሪት ቤትሮል ኤራን ዲብ ምፍጋር ጸሓይ ኤስያ ዕላቀት ለቦም አፍራድ ወሙአሰሳት ሀደፍ ለወዴ ከምቱ ሐበረት። ለሸረሕ እንዴ አትላ፣ በራምጅ ነወዊ ኤራን እባ ከስስ ለገብእ ህድግ ፍገሪት ሐቆ ኢትረከበት ምኑ፣ ወራታት ኤራን እግል ትራቅብ ለአትወድዩ መነዕ ክም ልደቀብ እኩድ ሀላ። እሊ መነዕ አሜሪካ ሐዲስ ለኤራን ትቀድሞ ህሌት ሽሩጥ ለአከይድ ሰበት ቱ፣ ለቀደም ሰቦዕ ሰነት ለአትበጽሐት እትፋቅየት እግል ተሐሶሴ ገብእ ለሀላ ጅህድ እዴ እግል ሊዴ እቱ ከም ለአፈሪህ ለቀድየት ምን ቅሩብ ለአደሉ መሐልሊን ሸርሖ። ኤራን ቅሩር እታ ለሀላ መነዕ አሜሪካ እንዴ ኢትረፈዓ፣ ወራታት ጠወሮት ዩራኒየም ክም ኢታበጥር ትሸርሕ ዲብ ህሌት፣ አሜሪካ ኤራን ወዴቱ ለትቤ ኪደትለ እትፋቅየት ሐቆ ዐብጠረት ለመነዕ ክም ልትረፈዕ ተሐብር ህሌት። እት ግርበትለ ሐልፈ ወሬሕ ጁን ዲብ አደውሐ ቀጠር ለገብአ ህድግ ክልኤ ለጀሀት ፍገሪት ክም ኢትረከበት ምኑ ልትፈቀድ። ሐይሳም ምተቅብለትና አክባር ቀደም ነአተምም፣ አርእስ አክባር እግል እድገምልኩም። ዮም እት መራክዝ አቅሊም ምግብ እባ ገብአ ፍሑሳት ለበራቶሪ አርበዕ መዋጥን ኮሮና ቫይረስ ረክበዮም። እት አቅሊም ግብለት እግል ፈዳብያም ደረሰ አትናያት ገብአ። ውዛረት ሐርስ ጀርቤ ሽቅየት ኮምፖስት ምን ግማመት አንበተት። ሩስያ እግል ጄሽ ዩክሬን ለተሀየባ አስሊሐት አሜሪካ ደመረት። ዲሞቅራጥየት ጀምሁርየት ኮንጎ ወርዋንዳ አከይ መቅርሐን እብ ህድግ እግል ልስከብ አተፈቀያ። ሕኩመት አሜሪካ እት ኢራን መንዕ ሐዲስ ቀረረት። ከሐይሳም ምተቅብለትና አክባር ዲብለ ተማም፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሳረሕ ምንኩም።